ଦେଖିଲା ଲୋକ ଦେଖ କଇ ଚକାଡିଛି ବେକ महामंत्री बाबू बा अरे तुमको तो सत्य धन्यवाद देखी मु रही पारुनी अरे कोटी जन्मर तप बड़े एमितिया मंत्री में यही काशी राज्य तले राजा को की मंत्र देल के जाने सीधा या भितरे समुति हे जाइछन्ति भल्ला ए कथा देखिले बेरको काई के मोटी हर हत हो अरे मो भाबितबी ए राज्य राजा एबे सेनापति दिग्विजय बनी आउ मु ताकर महामंत्री हे बोली किंतु देखिला बेलको फलटा हेला ओ ना ए कथा जेमिति हो सेनापति को जाई की चढ़ाई दी अरे सेनापति की एमिति गुड़ाई घंटे चकटी देखी मो कथारे से उठिबो आ बसिबो मो ना जडो पात्र भले किलो बेला पत्र आ राखी गले पूरा छिन सब आके जाए नहले कथाटा गोल मारे ना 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 मिछा सब मिछ अरे राज्यर जनता माने कौन सतरे पागल हो जाती ना कौन अरे सामान्य मंत्री स्त्री टा मरीगला बोले कौन राजा से मंत्री सहित सम्मति करेंगे केवे भी विश्वास करी जे राजा और मंत्री का सम्मति होती बोली अरे मंत्री होती राजा तो चाकर चाकर है पुड़ी राजा सहित सम्मति करिवो नाइ अरे कथारे अछि जेबे न देखिबो बेनी नयने परते न जीवन दुर्मतन आबो केमिते विश्वास करिवे जे राजा और मंत्री का सम्मति हे छथि सेनापति बाबू प्रणाम कले हां हां गोमास्ता जटपात्र आज्ञा ए अबेड़रे ठारे ये अबेड़रे जटटा किला दे ए जट कौन कहबा को चाहू कौन कहबा को चाहूची कुबिरासी मची नइले पंचाणी अरे चाहा कहिबार अछि सीधा सीधा को आ कोन मु बंका कथा कथा करती जट हां कौन कहबा को चाहू कौन कहबी ताले सुनिबे बरिष्ठ बिरह सुनो मोहरा गिरा बरिष्ठ बिरह हाथ छोड़ा हेबो सुजोग हटोरा बरिष्ठ बिरह सुनो मोहरा गिरा सुनो मोहरा गिरा बरिष्ठ बिरह अरे वो किए आपण जदी राज्य सेनापति अरे वो हेउछे राज्यर सेनापति वो कते राज्यर सेनापति आज्ञा ए राज्यटा हेउछे मोर हाथ मुठारे आ कोण मोर हाथ छोड़ अरे एते बड़ पीर होइरा राज्यरे केते दिन खटुकी राजा छिबर सुबा पंचंत अरे कौशल प्रयोग करिना सुजग राज्य सिंहासन छोड़ा ए जखा मोहरा गिरा सुनो मोहरा गिरा बरिष्ठ बिरह
রাজ সিংহাসন ছড়েই এ রাজ্যর রাজা ମୁଁ ହେବି নয় ତୁ କଣ ଭାବୁଛୁ ଆରେ ଅନ୍ୟ ସେନାପତି ମାନେ ରାଜାକୁ ମାରିବି ରାଣୀକୁ ଧରିବି ଏ ରାଜ୍ୟର ରାଜା ମୁଁ ହେବି ଜାଣିବେ ମୁଁ ସେମିତି ସେନାପତି ନୁହେଁ ଆରେ ରାଜା ହେଉଛନ୍ତି ମୋ ପାଇଁ ଭଗବାନ ଆରେ ରାଜା ହେଉଛନ୍ତି ମୋର ଅନ୍ନଦାତା ଆରେ ଯାହାଙ୍କ ଅନ୍ନ ଜଳରେ ଆମ୍ଭେ ଅନୁପ୍ରାଣିତ ତାଙ୍କରି ବିରୁଦ୍ଧରେ ଯାଇ ଏ ରାଜ୍ୟର ରାଜା ମୁଁ ହେବି ନয় ଏ ଜଟ ମହାରାଜାଙ୍କ ବିରୁଦ୍ଧରେ ଯଦି ଶଳା ପଦୁଟେ କହିବ ମାରଣ ତ ଜୀବଟା ସୁଟାଣି ମୋରି ଜୀବକୁ ସୁନା ଟାଣି ଆଣିବେ କିନ୍ତୁ ଏପଟରେ ରାଜା ଓ ମନ୍ତ୍ରୀ ସବୁଠି ହେଇସାରିଲେଣି ଭଲ ହେଇছে ଭଲ ହେଇଛି କୋନଟା ଭଲ ହେଇଛି ଆରେ ମୁଁ ଶୁଣିବାକୁ ପାଇଥିଲି ରାଜା ମନ୍ତ୍ରୀ ସମୁଦେ ହେଇଛନ୍ତି ବୋଲି ମୁଁ ବିଶ୍ୱାସ କରିପାରୁନଥିଲି ଏଇଟା ତୋରି ମୁଖରୁ ଶୁଣିଲି ରାଜା ଯାହା ନିଷ୍ପତ୍ତି ନେଇଛନ୍ତି ଭଲ ନିଷ୍ପତ୍ତି ଭଲ ନିଷ୍ପତ୍ତି ନେଇଛନ୍ତି ହଁ ଆରେ ବିଚରା ମନ୍ତ୍ରୀର ସ୍ତ୍ରୀଟା ମରିଗଲା ନିଜ ସ୍ତ୍ରୀଙ୍କ ଛାତି ପାଟି ନାହିଁ ବିଚରା ମନ୍ତ୍ରୀର ସ୍ତ୍ରୀଟା ମରିଗଲା ସେ ଛୁଆଟାକୁ ଲାଳନ ପାଳନ କରିବ ତା ରାଜକାର୍ଯ୍ୟ କରିବ ରାଜା ଯାହା ନିଷ୍ପତ୍ତି ନେଇଛନ୍ତି ଠିକ କରିଛନ୍ତି ମନ୍ତ୍ରୀ ସହିତ ସମ୍ମତି କରିବେ ଆରେ ମନ୍ତ୍ରୀର ପୁଅଟା ରାଜାର ଝିଅଟା ବଡ ହେଲା ପରେ ବାହାଘର ହବ ବହୁତ ଭଲ ହବ ଆମକୁ ଡିଏସ୍ କରିବା ତାମାନେ ମୁଁ ଯାହା ଶୁଣୁଛି ତାହା କଣ ସତ ସତ ନା ମିଛ କଣ ଶୁଣିବାକୁ ପାଉଛ କଣ ଶୁଣିବାକୁ ପାଉଛି ଏଇ ମନ୍ତ୍ରୀ କହୁଥିଲେ ଆମର ଆଉ ସେନାପତି ଆବଶ୍ୟକ ନାହିଁ ଆମ ସେନାପତିର ଭୋକା ପାସ୍ ଆମ ସେନାପତିର ପତ୍ର ଚଟା କୁକୁର ଆମ ସେନାପତିର ଶୈତାନ ଆମ ସେନାପତି ଚରିତ୍ରହୀନ ଆମ ସେନାପତିର କୁଲାଙ୍କାର ଆମ ସେନାପତି ମାଇଚିଆ ମୋ ସେନାପତି କୁହ ଏ କଥା ଶୁଣି ସାରିଲା ପରେ ରାଜ୍ୟରେ ରାଜା ହେବ ନା ସବୁବେଳେ ଭାଇ କୁକୁର ହବ ହଁ ତୁମେ ଗୋଟେ ମାଇଚିଆ নয় এই সামান্য মন্ত্রীটা রাজার সমুদ্রে হয়েগলা বলি ওতে কি কথা কহিব নাইবে যত বার মন্ত্রীটা যদি এতিকি কହୁছে সেই মন্ত্রীকে ଆଉ সেই মন্ত্রীর পুଅটাକୁ মারণ মারিতে যত হবে না থিব বাউস না বাজিব বংশী আবশ্যক পড়িলে রাজাকে বি মারিবা পাই ছাড়িবে মারণ মারিতে চাল দেখিবা সে মন্ত্রীটা তার ছুয়াকে ঘেরি কুয়াড়ে যাইছে আর প্রথমে মন্ত্রীকে খোঁজিবে আর মন্ত্রীর সেই কড়া ছুয়াটাকে আগ মারিবে চাল রাজা নিকটক পৌঁছিবা পূর্বর মারণ মারিদেবি চাল দেখিবা সেই দ্বাপর যুগর মহাভারতর প্রথম পৃষ্ঠা সেদিকে ବେଳେ ଦୁର୍ଯ୍ୟୋଧନକୁ ରାଜା କରେଇବା ପାଇଁ ଶକୁନିଟା ପଶା କାଟି ଫେଙ୍ଗିକି ରାଜା କରେଇଥିଲା କିନ୍ତୁ ମୋ ହାତର ତ ପଶା କାଠି ନାହିଁ କେମିତି ରାଜା କରେଇବ ଜଟ ପାତ୍ର ମୁଁ ଜଟ ପାତ୍ର ଭଲରେ ଥିଲେ ବେଲପତ୍ର ଆଉ ରାତି ଗଲେ ପୁରା ଚିହ୍ନ চলাচল এই মনে পড়ে যায় সেই অতীতর কথা চলাচল এই মনে পড়ে যায় সেই পিলাদিনের কথা এই কাশী রাজা যেତେବେଳେ ମୋ ଭଉଣୀକୁ ଭଲ ପାଇଥିଲା ଖୁସିରେ ମୋ ପାଗଳ ହେଇଯାଇଥିଲି ସାମାନ୍ୟ ଚାକରର ଭଉଣୀ ପୁଣି ରାଜା ଘର ବୋହୂ ହବ ରାଜା ହାତରୁ ଶଙ୍ଖା ନେଇବ ମତରେ ସିନ୍ଦୁର ପିନ୍ଧିବ ଦେଖିଲା ବେଳକୁ ମୋ ଆଶାଟା ଆଶାରେ ରହିଗଲା ସର୍ବ
ବସେছে ରାଜାଟା ମୋ ଭଉଣୀକୁ କଣ୍ଟିଆ ମାରିକି ବାହାର କରିଦେଲା। ବିଚାରି ସହଜରେ ଗ୍ରହଣ ନ କରିକି ଆତ୍ମହତ୍ୟା କରିଦେଲା। ভবিষ্যৎ আত্মহত্যা করে মরিগলা, কিন্তু তা ভাই চট্টোপাধ্যায় রইলে বঞ্চিছে। সমস্ত কলা ঘন্টাকে মু হিসাব করি। সূর্য চন্দ্র দশ জীব পড়, আজি মু প্রতিজ্ঞা করুছি এ রাজবংশটাকে সম্পূর্ণ ধ্বংসন করে কেবে মু শান্তি রহিপারি। ছোট পাত্র মু ছোট পাত্র ভଲରେ ଥିଲେ ବେଲ ପତ୍ର ରାଗି କଲେ ପୁରା ଖେଳ